ግዴታ ተይፎተየ ዝፀጉሩ እዚ ክነውሕ እነእዎ ግዴታ ማለት እዩ። ሕዚ ካብ ባሕሪ ልመፀ እዩ ናይ ፀጉሪ እኳ ተቐይሩ ናይ የለ የቐየረሉ መንገዲ እንታይ እዩ? ግዴታ እዞም ምስተኽል ትጥቀሙ ነገራት ኣነ ክጥቀሞም እኒሀኒ ኢላ ልማዓንቲ ሓደ ቪድዮ ማለት እዩ መጀመርያ ቪድዮ ፀጉሪ ሃመይ ሃምነሎ ረእዮ እዚ ቪድዮ ክቕመጥ እኒአዎ ማለት እዩ። ምክንያቱ ናጓጓሓት ነዊሑ ብቲ ነዊሕ ብዝሓደ ጎድኑ ነዊሕ ፀጉራ ብዝሓደ ጎድኑ ደሞ እዚ ቪድዮ ገይረ ከቕርበልክን ስለልደሊ ማለት እዩ። ልክዕ ከምዚ ናተይ ሒዘልክን ልመፅእ እና ሎሚ እና ቀደም ገይረ ሒዘልክን ክመፅእ ይደሊ እየ ማለት እዩ። ሕዚ ልልማዓንቲ ልተጠቐምናዮ ብጣዕሚ ደስ በሃሊ ማስኪ ለኣይ መጀመርያ ላይ ልተጠቐምክዎ እየለኣለ ተጠቒመየ ዘለኹ እስካዕ መጨረሻ ተኸታተላ። ሰላም ናብ ብሪ ሳቂታ ዩቱብ ቻነል ተኸታተልቲ ሃመይ ቀኒኽን ደሕና ዲኽን ልማዓንቲ ደሞ ልክዕ ከምዚ ርእስቲ ንረኽንኦ ሓድሽ ቪድዮ ሒዘልክን መፅአኒ ኢኹ እስካዕ መጨረሻ ተኸታተላኒ ኢኽን ብዙሓት ኣሕዋተይ ሰብስክራይብ ላግበልክን ቤተሰብ ላኾንክን ኢኽን ካብ ልበይ ብጣዕሚ እየ ለመስግን የኽብረለይ ዘን ኣሕዋተይ ኣብ ኮመንት ደሞ ጆኺ በርቲ እናበልክን ተበረታትዓኒ ኩሉ ግዜ ምብርትታዕክን ኣይፈለየኒ ሓላላተይ እዚ ቪድዮ ከይትርስዓ ኢኽን ላይክ ጌርክን ጀምሮ ኢኽን ጋና ሰብስክራይብ ለይገበርክን ተኾይንክን ደሞ የህወስታውሰክን ኣለኹ ሰብስክራይብ ምግባር ከይትርስዓ ሓላላተይ ሰብስክራይብ ላይክ ትገብራት ኣለኽን ለኣነ ብጣዕሚ ዓብይ ሓገዝ እዩ ማለት እዩ እና ላብዚ ቪድዮ ከብለክን ይው መጀመርያ ላይ እንታይ ተጠቒመ ኣለኹ 3 ማንካ ሩዝ ማለት እዩ። ሩዝ ሃምዚ ትሰርሓት ኣለኽን ከይተውዝሕኦ ምክንያቱ ብጣዕሚ ብዙሕ ስለልኾን 3 ማንካ በቃ ልዕሊ 3 ማንካ እስክኾን የውሊ ቢያንስ ብዙሕ ተኾይኑ ፀጉርኽን ብጣዕሚ ብዙሕ ሃምዚ ካብዙ ይልበዝሕ ተኾይኑ ካብ 4 ማንካ ይተወስኻሉ ብጣዕሚ ስለልበዝሕ ማለት እየ። ሃምዚ ሙዝ ተጥቀማ ተኾይንክን ደሞ ሙዝ ልክዕ እንትን ስለለብዝሖ ብዙሕ ኣይተውዝሕኦ ብቻ ሩዝና ቅርንፉድ ብሓደ ገይረ ፍርሕ ኣለኹ ማለት እዩ። ቅርንፉድ ቅንፍር ማለት እየ ቅርንፉድ ትብለክ እንተለኹ ቅንፍር እዩ ማለት እዩ። ቅንፍር ባዕድና ትግርኛ ቅንፍር ይበሃል ማለት እዩ። ብሓደ ይፍልሕ ኣለኹ ግዴታ ሩዝ ብጣዕሚ ገይሩ ካብ ልበስል ፅበይኦ ማለት እዩ። እዚ ሙዝ ደሞ መሊጠዮ እንታይ እዚ እናቐልደትኒ ብጣዕሚ ቆንጆ እዩ ዝርዝርፍና ሙዝ ልጫጥ ብጣዕሚ ቆንጆ ገፅኽን ብደንብ ጌርክን ሩዝ ሃምዚ ጌርክን ተፍልሖ እኒአክን ብደንብ ማለት እዩ። ኣጥዑይ ብስል ክብል እኒአዎ ልክዕ ከምቲ ቆልዓ ልበልዖ ድኒ ልስልስ ልበለ ሃሞ ክኾን እኒአዎ ማይ ደሞ ብደንብ ገይሩ ክውድእ የውሊ ማይ ክህልዮ እኒአዎ ማለት እዩ። እዚ ብቀደማይ ሰሪሖዮ እየ ቪድዮ ልዕሊ 40,000 ሰብ ሪእዎ ብዙሕ ሰብ ደሞ ላይክ ገይርዎ እዚ ልባዕለ የሰርሕ ኣለኽዎ እቲ ደሞ ላህዚ ሓፍተይ ይሰርሕ ኣለኽዎ ማለት እዩ። እዚ ግን ብጣዕሚ እዩ ቆንጆ ለይተጠቐምክን ለይረእኽን እቲ ኮይንክን እዚ ቪድዮ ርእዮ ኢኽን ማለት እዩ። ብዙሕ ሰብ ይፈትይዎ ብጣዕሚ ብዙሕ ሰብ ተጠቒሙሉ እዩ። ኣብዚ ቪድዮ እዚ ደሞ ትሸጢ ዲኺ ልበልክናኒ ነይርክን ብጣዕሚ እዩ ቀሊል ብጣዕሚ ማለት እዩ። ካብኡ ደሞ ኣብ ገዛ ውሽጢ ልስኣን ይኾን ኣብ ገዛ ውሽጢ ልግነ ብጣዕሚ ቀሊል ኣሰራርሑ እዩ። ምንም ካሰብ ለግዝእ ቅርሽኽን ለውፅእ ነገር የውሊ ማለት እዩ። ብጣዕሚ ቀሊል እዩ። ኣብ ገዛኽን ምእንተ ትሰርሓ እየ ልሰርሐልክን ኣለኹ እና ኣነ ኣይሸጢ ብጣዕሚ ቀሊል እዩ። ስኻትን ደሞ ካሊእ ሰብ ልሸጥ ክህሊ ክኽእል እዩ ግን ካብቲ ገዛ ካብ ቅርሽኽን ተውፅኣ በዓልኻትን ኣብ ገዛኽን ተትሰርሐኦ ይብለክን ሓላላተይ ቀሊል እዩ። ሃምዚ ቅርሺ ተውፅኣሲ ቅርሺ ኣቕመጣ ቅርሺ ኣይተውፅኣ ቀሊል እዩ። ንምንታይ ደይ ትሰርሐኦ መዳም ክንውፅእ ተይላ ንእሽተይ በቃ ተወሰደክን 20 ደቂቃ እዩ ካልትሰርሐኦ ያው ትጥቀሞ እተለኽን ደሞ ግዴታ እንድሕር ብጣዕሚ ስራሕ ዝበዝሐክ እንተኾይኑ ደሞ እዛና ድቃስ ሰዓት ክንሰውኣ በቃ ግድን እዩ። ይኸው ትሩዝ በሲሉ ክጥሕኖ ላብ ማሽን ምስቱ ሩዝ ምስቱ ሙዝ ማለት እዩ ብሓደ ክጥሕኖም እየ ክልቲኦም ማለት እዩ። ሙዝና ትሩዝ ማለት እዩ። ትጥሕኖ እተለኽን ብደንብ ጥሕን ነብልኦ ማለት እዩ። بدنب تندحر طحين خنو تጽررو أتلخن بچرق سلل تጽررو أي شجركني مالتي
اندحر لحاف سكن خوينو يطحني لهمزي لابيك انت خوينو ما يتأتي على تخلايخن لسلس لولا كخوني وبدنبي لسلس لولا او ጨርቅ ገራየ እንحنا መقራጽ የምችልናዩ ያቀረጥና ለخن ያውዚ ግን ካብዝ ብረድስቲ ላበ ገምጥናዩ ላበ ጨርቂ ማለት እዩ همزي عينت لسلس لولا ጨርቅ ከለክ ነው ካው ደሞ አው አሐዲግናዩ ጸኒሕና ኢና እንትን ስለልነበረ ትኩስ ስለነበረ ማለት እዩ ኢድኸን ከይሐርክን ትኩስ እንትን አይተላይኽን ያው ሐዚ ነጽርረለና ኖርማል ዝል ንደልዮ ልስሉስ ይወጽሎ ማለት እዩ ለምድር ወዲያኔ ቻናርማሊ ናቱ ሙዝና ናቱ መስለል ተሐወሶ ቡና يعني ጻዕዳ ይኾነ ሩዝ ጥራሕ ተኾይኑ ጻዕዳ ማለት እዩ همزي ዓይነት ሰርሓት ኣለኽን خذ ዝቪድዮ ዘሪ ይኽነኦ ወይ ቀረን ፍድ ይብልኽን ሙዝ ይብልኽን መቸም ሩዝ አይትስእናይ እዝኽን ስለለ ይብልኽን ግን ተሓድጎ ተሃሊኽን ኖ ከይተሓድጎ ይኽን ጥራሕ ሩዝ ለተሰርሖ ተኸላይኽን ሩዝ همزو حصيويو انورخو حصيبخن بدنب همزي غيرخن ابسيلخن بلاي قرنفد بلاي موز مالتيو تاتغور مسيلكن زروز لبينو تطحنو لكع همزه نحنا طحنايو نامس موز مالتيو اس طحينخن بدنب تصررو تول تطقمالو قبعات فساس قبعات تهليكن زي زيتون تهليكن دمو نورماليو زي زيتون غيرخن بحاده بدنب حويسخن تطقمو مالتيو للكن بقى سخاتن كايب الليلخن سقط بلا حنت بينا تتقمع اي صبوق مالتينا اوزي تتحوسالو مسيلكن روز طرح تصاريح خن لك حمزي موز افوكادو تهليكن مسو تغيرخنا لدا لتتقمعو زيت مالتيو زيت اللي تغورالت خلايخن همز كيرخن بدن بحوس تبلو بحاده مالتي من تكلس لسلخن روز يدرقيو ቆዳ የድረስ ስለለኾነ ልስልስ ምእንተ ክብለልኽን ብዙ ለሰርሐ እትኸላይኽን ማለት እዩ እንጣጥዕት ሓሊክንለ ልክ ሓምቱ ሩዝ ልሰርሕና የመጀመሪያ ላይ በሓደ እንጣጥዕና ሩዝ ዘብሲልኽን እንትን ትገብሮ እትኸላይኽን ማለት እዩ ብቻ ኩሉ ግዜ ኣብዚ ቪድዮ ስለልናገሮ ክርደክን ክኾን እዩ ለለክን በቃ ኣብ ገዛ ለሎ ማለት እዩ ጥራሕ ስኽን ኣይ ተዕርፋው ጸጥ ኣይተወልዑ ለጸጉርኽን ሱኽን ድብሪ ኣይተብሎ እምበይ ለኾነ ይኹን ለጸጉርኽን ተጠቃማ ማለት እዩ ይወን ሕና ወዲና ኣለና ኖርማል ወዳዲና ጣሒና አጽሪርና ገለ ወዲና ኣለና ላም መጥቃም ጀመርና ነና ማለት ረአየን ዘን ጸጉሪ ስኢለኒ የንበቃ بتعبي حصرتي لمنيو نايله لك حمزي نير صغري بقى لك معناته مجمرات مستلخو حمزي نيرو معناته فتخل انت اللي جبر لخنيه تفوت الطريقه تلخن لك على زي المس صغرو معري صغرنا بقى بدن بحمزي تفليات لخن من هذا حمزي ጫካ እንደحر خوينو صغري تفتحني نلقم لازم يقولك واتني متحز صغر لا اسلل تطقم هو يم تطقمت لخن حمزي اند حر صغرخن لمጫጭ ኮይኑ ኖርማሊ ኣብ خلت ጥራሕ ትፈልያት خلايخن حمزي ብዙሕ ተኮይኑ ግን ለይጠቅም ሕሺ ከይተበለ ይኸን بدن بلا فلخن ኣብ خلت تፈልዮ ካብ ብታሕቲ ጀሚርኸን ልክ ኣነ حمزي ልገብር ለኽዎ ማሳጅ ናገበርኸን ቆዱኡና ጫፉ صغرخن ክሻዕ ላዕሊ ማለት እዩ بدن بمساج ናገበርኸን تتقوم ياكل مالك بحدا من انت كل وطلخن بحدا من انت كنوحلخن معره طقمك جن هو مالتي لما نديك نوح قالالت نوح يجي خي بتاعم زي ነገር ትዕግስ ተኸዙዚ ርግጠኛ እየ ክነውሕዩ ግን ግዜ ከድሊ ትረዲክን ሓዚ ተጣቂምክን ሓዚ ነው ይሕደ ኢልኽን ይትሸኩላ ይኽን በቃ ብዙሕ ግዜ ኢለድልየክን በሓደ ግዜ ክነውሕ ይኽእል ብደንብ ጌርኽን ተጠቂምክን ኢልነውሕ ብዙሕ ነገር ተጠቂምክናሉ ንፀጉርኽን ካብ ሕዚ መጀመርያ ስለል ተጥቀምላዚ ዙሩዙዚ ለኣ ልጹ فرفر كوصلا دي وصلا يفلطنا همزي روز لكل يخوني صبق صغري لكل الى نوحجن تفرفر لكل سبب يخوني لوص لا ياخذ بطعم يفرفر لوصلي خالتني ولا لا فرفر لي وصلني وا معناتيو خذ لزي اغانا اينا نريو
رينا فرفر لو صلا تخوينو ازي تدغمي تخدي مالتي خالي عينت ميسات تقم بطعمي بزح يلل صبر منوحي لاخاتن بقى حانتي تنوحي جاي لخن حانتي طرح يتطقما قديتا تغيرالو ندحر لي تسمع معه تغيرالو لا اي تقمني لاخاتن كودكن كخل ريخن تغيرالو بزح ነገር مالتي نامنوحو ግን بطعمي الى نوح ግን صغري ቆዳ يدرقيو بطعمي الى درق ቆዳ لكي درقكن بنطاطع له تسرحو اتخلايخن بو سريح እንደፈረፈር ለወጥ ተخين ግን ከተቋርጾ مالتي يودينالنا ማሳጅ ገይረ بدم بسنه سرعت ገይረየ ላኻት እንት ቪዲዮ ከይነውሕ حمزي ምግባር ስለለይ ጠፈክን ስናላ ሸኮልና ቆራሪ ፀየዝ ቪዲዮ እንበ بطعمي ብዙሕ ሰዓት ወሲድና ማሳጅና ጎርኹ بدم بلا فلوخ ተጣይመላ حمزي ገይርክን ደሞ لدلكن لاستيخ نورمال احنا السفرينا تطعمنا لك عم اقرا لغير يسل نورخو بعد السدوما همز كيرحال سير تبلو لهندي ساعات لصنح لبل حتى دمو حاد ساعات ملو اصنحو قديتا شوكولاته خوينخن فرق ساعات مالت تحصبات شوكولاته خوينخن فرق ساعات يا حاد ساعات يفرقاي من مصقم يولي بدن بتحصبا او ابلخون فيديو صريح نيره مسكارت ل حماتا العمي صريح لا نيره هامو تطعيمسي تحصوسي بطعم شجر حدا منفيت ترزو قاريل خن تصرو حج المنفيت ني ود حرص لنا فيلو غلنت نوللو እሱ አይሆኒ ምክንያቱ እሱ የዝልቅዩ ጨርቅ ኮኒ ወጨርቁ ለ هم عين ጨርቂ منفيت لخن همزي بوفي ነገር بوفي له አጥዒ محمحته ኮይኑ بدنب ገይሩ ከጽረዳልخن يخلي ተረዲክን ብዙሕ ነገር ስለልወጾ ጽቡቅ አይሆነ ማለት ጨርቅ ትመርጻለክን አጥዒው ጽፍፍ ፈብሉ ለውጻልخن ጨርቅ ኮኒዎ ማለትና ና ጨርቁ ጉዳይ حلاላት ናኸም يحلالاتي ካው ተኺልخن ሓደ ሰዓት ሙሉ ልክ حمز ሽሉቅ ቂሉ بدنب ዕብዕብ አቢልخنኦት ጸንሐነክን ማለትዩ በሐዲስ ቪዲዮ እስከዓለ መጸክን ቻው ደህና ቃንያ ማለትዩ ግዴታ ክነውሕ ለወና ይናውዝ በጣም ይናሳና ማትራ